Hello, hello, मैं मिंगला वाक में हम किम्या प्याले जो ज़ोलाई बारे चनो दिने ब्यूले मासोई नो जो फ्लूसो ने Illustrator ले लाने है दुई डे बना चनो दी नेशनल ABC सवाई हो चनो यांगज़ोंली ने जो बलु यांगज़ों सवाई हो बलु से हमने सुआ चनो दिने ब्यूले मामे से हो मिया बिरा जिमाने ओके चनो चनो दिने ब्यूले मासोई नो जो दी नेशनल ABC सवाई ने हो जो Illustrator ने सोए भी हो जो रिसाने बहुनी हो जो फ्लूसो मामे से हो ठेपिया भी ना बना ओके तनियारे मालो यार मैं मिसी उन्हें म्यूले हो ती आओ जो ना पे बाबी जिन के बारे ओके एरो मिसी ने से में दारे से ना डिवीले वो समझ जो जो बका फेक वालों बारे ओके एरो जो प्रमाजों ना जो AI ने मार जो नेशनल ABC सवाई सोए में एरो जो फाइन दे खोलाई में बना टाउन बिज़नेस लेने में जो ना खोलाई में ओके क्रिएट न्यू ओके एरो जो ना नेशनल ABC सवाई से माफिया जो जो रेंगे खूब प्रमाजों ये सायु में बना एरो जो ना रंगे डू यू में रंगे डू हो चनो साइड को ब्लू बीम ले सोए चो नेसेली बिजे ये विका नेसेली हाइगा तैयार भी में बनो आराम आवे चो सिंपी में बनो ओके हेलो याद आ भी सुनो जो बालों में ले सोए जो डायरेक्ट सिलेक्शन टू यू भी हो जो अपॉन बाय ने को सिलेक्ट भी में भी रो दिमा वाइड है पॉइंट डाली उन्हें भी हो चनो दिला असों दी मोबाइल ने दिला दी वाई में बनो ओके वाई भी दा भी सुनो जो बालों में ले सोए जो दी बेटेंगे पॉलीगॉन टू यू में जो न्याय बोलने ले लो चिना बनो एरो पॉलीगॉन टू यू भी हो जो दो ये साइड में दोनों को भी में बनो साइड तो ना भी में ओके पे भी रो जो दो हाले हो जो दिना ले क्या में बनो जो ये ले वे बनो ये ले वे था में भी रो आइने को जो सेंटर भी में बनो अलाइन सेंटर भी में भी रो जो आइने को पाव में लोआ दे बनो एरो दिमा अब डार्ट फेलो ने फिर रो जो आगू ने चाले में बनो ओके दिलाओ चाले में चाबी तो अभी सुनो दिन खूब पाव में सो पा फाइंडर तुम हो जो बाद ने दोनों याले सोए जो पा फाइंडर ने दोनों में सोए विंडो रे आने भी रो जो दिमा पा फाइंडर जो आसी है बना आया ने खबी और में सो यूनाइट ने पाव लो यार बना दिन खूब सिलेक्शन पे भी रो जो यूनाइट ने पाव ले लो यार है ओके रासों चलो अपोने ने याव नहीं है बना जो आउट छाला है ओके आया ने भी यूनाइट ने पाव लो यार है ओके रामा मुँह सोए ना जो से बिटा दूने ले दिमा अडोली से भी पाव ले लो यार है बना ओके दिलो पाव ही तो अभी सुनो चलो अपाई हो छोमो लोआ दे हेलो लोआ दा फिर रो चलो अब डायरेक्ट सिलेक्शन टू ने आउन को सिलेक्शन पे में भी रो जो वालों में सोए जो स्केट टू तो में बना स्केट टू को तो भी रो पे पॉइंट नहीं भी अले को सूचा लाए में बना ओके ये रासो ऐसे में सूमी दे के प्यान सू में बना अले वो डी नकु क्या तो हम दिलो सू में बना ओके दिलो सू दावी सुना डी नकु डी आर वो जो बच्चा ले में बना नसे ले को भी हम बच्चा ले में अले ले माँ फिर रे जो बाव तो हम ले सो रोटेट को तो में रोटेट में तो क्या माँ में सू ले जना उस ले से ये भी था है बना बेबी दावी सुना रोटेट को यू में ये भी रो जना दिया का नहीं भी हो और डाले दिच्छे था वाले में था भी हो जना इनको जिनको ये क्या नहीं बोलूँ आते बना एरो तो सवाई ने खूब माता हूँ 60 डिग्री सी आ फिर तो 60 वो नेसेली ने सारा काम जो 50 डिग्री आ है बना एरो जो 50 डिग्री ले आ में बना तेरे काम जो कॉपी नहीं वो मम्मी ने बना कॉपी नहीं लाए में दासों ने दिवों ने कुछ क्या नहीं है बना वालों क्या नहीं है सो जना दूसरे से को अशुद्ध ज़्यादा स्वेट हालो क्या नहीं है बना मुझे हमें से वो प्यार में नहीं आले में बना कि दिलो क्या नहीं भी सो ना कुंठो दी वो सराय नहीं भी लाए बना नेसेली को भी आओ ओके दिलो भी दावी सो ना जो नेसेली बीसी सवाई ने कुछ याद आए बना दारो आउटकम फ्री नहीं याद आवी ओके चलो अलेमा चलो ठे जने बना अलेमा बाटे जना ले सोए चलो फिर बों ठे वो डे चलो सेकली तो कुछ तब चने बहुमानाई सोए ना जो इलेक्ट्रू ने अलगावी में स्विच चलाई था बना दावी में जो आराम में मतलब हुआ बना कि जो दो सेकली ने कहीं आओ जो बालों में सोए स्टार्ट हुआ तो में स्टार्ट दो स्टार यूट्यूब को नेसेली लो प्याऊ में बना ओके प्याऊ भी हो चलो डीलो बोलने या लाइन में बना ओके हेलो डीलो बोलने में आओ सोए ना जो बोले लो मैं सोए नेसेली को बे में भी हो डीलो में को से जाए स्वेलो या है बना कंट्रोल भी हो मेरे स्वेलो अच्छा जिन लो या है बना जो डीलो बैठा लाइन में ओके लोटा भी तो अभी सोए ना जो बालों में सोए जो डिराइव सिलेक्शन टू ये भी हो जो कोनो सिलेक्शन भी हो पाइन को आने अठे वो स्विच चलाए बना डीलो बोलने स्विच चलाए दासो ने टू नहीं है बना डाइम एशन भी है बना एरो डाली हो जो अलग मठे के माँ डाली कोनो जो कंट्रोल जी ने ग्रुप है में बना ओके ग्रुप है भी हो डाली वो जो अलग मठे में एरो डाय जी नहीं है बना जी नहीं है फिर रे जो ऑर्डर से ने दे लाए में बना ऑर्डर से ने के दिलाओ दे लाए में ठेरे का माँ सोए डी अवाई ने कुआ अलेजा
သူရဲ့အတွန်းလေးကဒီဟာတွေရဲ့အလယ်မှာကြာနေပို့ပြီးတော့လှလိမ့်မယ်ပေါ့နော်โอเคဒီလိုပုံစံမျိုးလေးဒါမျိုးလေးလိုချင်တာပေါ့နော်ဒါတော့နည်းနည်းထူတယ်ပေါ့နော်ဒါပေမဲ့လှပါတယ်โอเคဒါလိုမျိုးရသွားပြီဆိုတော့ကျွန်တော် Photoshop ထဲမှာသွားပြီးတော့လုပ်ကြမယ်ပေါ့နော်โอเคအဲ့တော့ပထမဆုံးကျွန်တော် Photoshop ထဲကိုကျွန်တော်မဖွင့်ခင်မှာဒီအောက်ကစိတ်ကလေးကိုကျွန်တော် copy ကူးမယ်ပေါ့နော်ဒီအလဲအဝိုင်းလေးမပါသေးဘူးပေါ့နော်အောက်ကစိတ်ကို copy ကူးမယ်အဲ့တော့ Control C နဲ့ copy ကူးလိုက်မယ်ပြီးတော့ Photoshop ထဲသွားမယ် Photoshop ထဲမှာကျွန်တော် file သေး copy ပေါ့နော်အဲ့တော့ copy သားဖြစ်တဲ့အတွက်ကျွန်တော်ဒီမှာ Control V နဲ့ Smart Object နဲ့နှိပ်လိုက်မယ်စိတ်လျာနဲ့ဆိုရင်အဆင်မပြေဘူးနော် Smart Object နဲ့ကျွန်တော်ဖွင့်လိုက်မယ်โอเคဒါဒီ site တွေကိုကျွန်တော်ချုပ်ချယ်မလုပ်ဘူးโอเค Smart Object နဲ့ဆိုရင်ကျွန်တော် color တွေဖြည့်လို့မရဘူးเนาะအဲ့တော့ကျွန်တော် layer ကို share လုပ်မယ်โอเคအဲ့လိုဖြစ်သွားပြီဆိုတော့ကျွန်တော်ဒါတစ်ခုချင်းစီကို layer ဖြည့်လို့ရပြီโอเคဒီလိုမျိုးအဖွင့်ပိတ် balance ကြောင်းမျိုးရှိတဲ့ဟာမျိုးဆိုရင်ကျွန်တော်အရောင်ဖြည့်တဲ့အခါမှာဆိုရင်ဒီမှာ gradient tool ထဲမှာရှိတယ်ဒီမှာ paint bucket tool နဲ့ mix ကိုသုံးပြီးလို့ရတယ်ပေါ့နော်โอเคဒီ tool ကိုသုံးပြီးတော့ mix ကိုဒီအဝိုင်းတစ်ခုချင်းဆိုအရောင်ဖြည့်လို့ရတယ်โอเคအဲ့တော့အရောင်ဖြည့်တဲ့အခါမှာ mix ကို color color picker ဟိုသုံးပြီးတော့လည်း mix ကိုဖြည့်လို့ရတယ်လို့ကို sweater မှာရှိတဲ့အရောင်တွေလည်းဖြည့်လို့ရတယ်ပေါ့နော်โอเคအဲ့တော့ကျွန်တော်ကတော့ sweater မှာရှိတဲ့အရောင်တွေပဲကျွန်တော် random ဖြည့်လိုက်မယ်ပေါ့နော်โอเคပထမဆုံးကျွန်တော်အနီကောက်ပြမယ်ပြီးတော့ပြီးတော့စိမ့်ကျွန်တော်ဒါကတော့ကိုစိတ်ကြအရောင်တွေဖြည့်လိုက်နော်ကျွန်တော်ဒီမှာရှေ့အတိုင်းအကုန်စောက်ဖြည့်လိုက်မယ်โอเคပြီးတော့ CMYK တဲ့ကဒီမှာတစ်ရောင်ထည့်လိုက်မယ်ဒီနောက်မှာတစ်ရောင်โอเคတော့ gray scale တဲ့ကကြောက်ခဲအောင်လေးတစ်ရောင်ထည့်လိုက်မယ်โอเคထည့်လိုက်မယ်ပြီးတော့ဒီထက်ကကျွန်တော်အရောင်တစ်ခုထည့်ယူမယ်ကျွန်တော် color ပါ set တိုင်းတော့ပို့ပြီးတော့လှတာပေါ့နော်ကျွန်တော်ဒီမှာ random ပဲချလိုက်တော့မယ်โอเคပြီးတော့ဒီ light ထဲကဒီအောင်လေးကျွန်တော်ချမယ်ပေါ့နော်ဒီအောင်လေးထည့်မယ်ဒီအောင်လေးကိုကျွန်တော်ဒီနောက်မှာထည့်မယ်ပြီးတော့ကျွန်တော် high အရောင်ကိုဒီနောက်မှာပြန်ထည့်မယ်ပေါ့နော်ဒီနှစ်ခုချင်းဒီလိုမျိုးလေးမျက်နှာချင်းဆိုင်လေးကလှအောင်လို့ပေါ့နော်ဒီအပြာလေးကိုကျွန်တော်ဒီနောက်မှာပြန်ထည့်မယ်โอเคဒီအရောင်လေးကိုကျွန်တော်ဒီနောက်လောက်မှာထည့်ချလိုက်မယ်ပြီးတော့ဒီအောင်ကိုကျွန်တော်ဒီနောက်မှာထည့်မယ်ဒီထက်အရောင်တွေပဲထည့်ရပါဘောနော်โอเคဒီနောက်မှာထည့်မယ်ပြီးတော့ဒီအောင်လေးကိုကျွန်တော်ဒီကြားထဲမှာသွားထည့်လိုက်မယ်ဒါလေးဒီအောင်ကိုဒီနောက်မှာထည့်မယ်ဗျာဒီနောက်မှာထည့်မယ်အနီအောင်လေးထည့်လိုက်မယ်ဒီနောက်မှာโอเคဒါဆိုရင်ဒီလိုပုံစံလေးနဲ့ရသွားပြီပေါ့နော်အရောင်တွေက mix ကိုစိတ်ကြိုက်စိုက်လို့ရတယ်ပေါ့နော်ကျွန်တော်ဒီအရောင်စုံလေးဖြည့်ဖို့ပဲလိုရတယ်ပေါ့နော်โอเคဒီမှာဆိုအရောင်အနေနဲ့တူးနေရပေါ့နော်တူးနေရဖြစ်တဲ့အတွက်ကျွန်တော်တူးနေရဖြစ်တဲ့အတွက်ကျွန်တော်ဒီအရောင်ကိုနည်းနည်းလောက်ဖြည့်လိုက်မယ်ဒီဘက်ပန်လေးတွားလိုက်မယ်ပေါ့နော်တွားပြီးပြန်ဖြည့်လိုက်မယ်โอเคအဲဆိုရင်ရပြီပေါ့နော်โอเคရသွားပြီဆိုရင်တော့ကျွန်တော်ဘာလုပ်မလဲဆိုရင်ကျွန်တော်စာထည့်မယ်ပေါ့နော်စာထဲမှာဖြစ်တဲ့အတွက်ကျွန်တော်ရိုက်ထားတဲ့စာလေးရှိရပေါ့နော်ကျွန်တော်အဲ့ထဲကပဲ copy ကူးလိုက်မယ်နော်အဲစာတစ်ကြောင်းကျွန်တော်ကူးလိုက်မယ်ပေါ့နော် A2 PCO စာ A2 PCO စာကိုပဲကျွန်တော်ကူးလိုက်မယ်နော်ဒီဒါလေးကိုကျွန်တော် Control C နဲ့ copy ကူးလိုက်မယ်ပြီးတော့ဒါကိုကျွန်တော်ပြန်ပိတ်လိုက်မယ်ပြီးတော့ကျွန်တော်layer တစ်ခေါ်မယ်ခေါ်ပြီးတော့ကျွန်တော်ဒီနောက်မှာဖြည့်မယ်ပေါ့နော် Control V နဲ့ဖြည့်မယ်ဒါကိုအပေါ်ဆုံးထိတင်လိုက်မယ်ပေါ့နော်ဒီမှာဆိုအရောင်ကအမဲရောင်ဖြည့်ရမယ်ပေါ့နော်အမဲရောင် Control V ဒီမှာဆိုအရောင်ကထက်နေရပေါ့နော်ထက်နေရဖြစ်တော့ကျွန်တော်ပြန်အောင်မယ်အဲ့တော့ color software ကနေပြီးတော့ G ကိုပြန်ယူပြီးတော့ဒီရောင်ပြန်ယူပြီးတော့ဒီနားမှာပြန်ဖြည့်လိုက်မယ်ပေါ့နော်ဒီရောင်ပြန်ယူပြီးတော့ဒီနားမှာဖြည့်လိုက်မယ်โอเคကျွန်တော်ဒီလောက်ပဲထားလိုက်တော့မယ်နော်โอเคအဲ့လိုရတော့ပြီဆိုတော့ Hey to be sure စာရပြီ Hey to be sure စာရပြီဖြစ်တဲ့အတွက်ကျွန်တော်အားလေးကိုကျွန်တော်စောင်းမယ်ပေါ့နော်ဒီဟာနဲ့ကြိုက်အောင်ကျွန်တော်စောင်းမယ်ကဲဒီနားတော့ဒီအနေထားလောက်မိတ်ဆွေကိုကြိုက်ပြီလားကိုယ့်ကိုချင်းစားပေါ့နော်စာတွေကကျန်တဲ့စာတွေကစီးသေးရဖြစ်တဲ့အတွက်မိတ်ဆွေတို့ဘေးစာရောအများကြီးအနားကြီးမကန့်နဲ့ပေါ့နော်ကဲဒီဖောင်းကကျွန်တော်ကြိုက်တဲ့အတွက်ကျွန်တော် W49 ကိုပြောင်းလိုက်မယ်ပေါ့နော်ဒါ W0249 โอเคဒီဖောင်းကကြီးတယ်ပေါ့နော်โอเค
ပြီးတော့သူ့ရဲ့ font size ကိုကျွန်တော်ဒီမှာ 8.0 ဖြစ်နေအောင်ကျွန်တော်တစ်ထားလိုက်မယ်โอเคပြီးတော့ line လေးနည်းနည်းလောက်ကစားပေးလိုက်နော်โอเคဒါဆိုရပြီအဲ့တော့ဒီစာကိုလည်းကျွန်တော်ပတ်ချလှည့်မယ်ပေါ့နော်လှည့်မှာဖြစ်တဲ့အတွက်ဒီစာကို selection ပေးပြီးတော့ control ရဲ့ order ရဲ့ d ရဲ့နှိပ်မယ်နှိပ်ပြီးတော့အလဲကောင်မှာကျွန်တော် order နဲ့တစ်ချက်ထောက်လိုက်မယ်ပေါ့နော်အလဲကောင်လေးမှာထောက်လိုက်ပြီးတော့ဒီမှာ15 degree ရိုက်မယ်เนาะဒါဆိုရင်ဒီမှာလှည့်ပြီးသားဖြစ်တယ်ပြီးတော့ enter တစ်ချက်ခေါက်ပြီးတော့နောက်တစ်ချက်ထပ်ခေါက်ပြီးတော့ order control order shift d ကိုဇက်တိုက်နှိပ်ပေါ့เนาะဒါဆိုရင်သူကပတ်ချလဲသွားလိုက်မယ်ပေါ့เนาะ control order ရဲ့ shift ရဲ့ d ရဲ့ကိုနှိပ်ပြလိုက်ပါဒါဆိုဒီလိုပုံစံလေးနဲ့ရတော့ပါပြီโอเคရသွားပြီဆိုရင်တော့ကျွန်တော်အဲ့ layer တွေကိုကျွန်တော်အောက်ကနေပြီးတော့ shift ဖိမယ်ရှိပြီးတော့ control G နဲ့ကျွန်တော်အဲ့ layer အားလုံးကိုကျွန်တော် selection ပေးပြီးတော့အမဲတွေကြီးဖြစ်လို့ကျွန်တော်ဒီမှာသူ့ရဲ့ stroke ကိုအဖြူလေး3 pixel လောက်ပေးချလိုက်ပါတော့။ Okay ဒါဆိုရင်ဒီလိုပုံစံလေးရသွားပြီ။ကျန်တဲ့စာတွေက mix ကိုလိုက်ဖြည့်လိုက်လို့ရပြီပေါ့နော်။အရောင်တွေလည်းကိုစိတ်ကြိုက်ပြန်ပြင်လို့ရတယ်။ Okay အဲ့လိုရသွားပြီဆိုတော့ကျွန်တော်ပုံထည့်မယ်နော်။ဒီဖျားပုံထည့်မယ်။ထည့်မှဖြစ်တဲ့ဒီပုံကိုကျွန်တော်အပေါ်ထိတင်ထားလိုက်မယ်။တင်ထားလိုက်ပြီးတော့ကျွန်တော်ဘယ်သွားမလဲဆို AI နဲ့ကဒီ elegant shape ကလေးကို control C နဲ့ copy ယူမယ်ပြီးတော့ Photoshop ထဲမှာ control V နဲ့smart object နဲ့ပဲကျွန်တော်ပေးချလိုက်မယ် okay ချပြီးတော့ကျွန်တော်ဖျားပုံကိုအပေါ်တင်မယ်အဲ့တော့ဒီအောက်က layer ကို control G နဲ့ထပ်ပွားမယ်ထပ်ပွားပြီးတော့ကျွန်တော်အပေါ်ဟာကိုကျွန်တော်ဒီထဲကို clip ပေးမယ်ထည့်လိုက်မယ်နော်ထည့်ပြီးတော့ကိုစစ်ကြိုက်နေရာလေးမှာရှင်းလိုက်ပါတော့ဒီမှာဆိုရင်ကျွန်တော်ဒီအဝိုက်ကမညီတော့တဲ့အတွက်ကျွန်တော်မလာဘူးပေါ့နော်အဲ့တော့ဒီအဝိုက်လေးကိုအဝိုက်ညီအောင်ဘေးလေးကိုနည်းနည်းလောက်ကစားပေးလိုက်နော်ဒီလိုမျိုးလေးဒါမျိုးလေးဖြစ်တော့ကစားပေးလိုက်အောက်ကဟာကိုထပ်ဖြစ်ပြီးတော့ဒါကို control ကျနဲ့ထပ်ပွားလိုက်နော်ပွားပြီးတော့ပြီဆိုတော့အောက်ကဟာလေးကိုကျွန်တော် outer glow နည်းနည်းလောက်ထည့်မယ်ပေါ့နော်ကျွန်တော်ရောင်ကြီးဖြားရဲ့ပုံစံမျိုးလုပ်ချင်တာဖြစ်တဲ့အတွက်ကျွန်တော် outer glow ထည့်မယ်ပေါ့နော် outer glow outer glow မှာ noise နည်းနည်းလောက်ထည့်ပေးလိုက် right 2လောက်ထည့်လိုက်ပြီးတော့ spread ကိုအများကြီးမလုပ်နဲ့ပေါ့နော်အများကြီးလုပ်ရင်စာရေးပေါ်ရောက်တော့မှာဆိုလို့အရာကိုကျွန်တော်နည်းနည်းလေးအရောင်လေးတောက်ပေးလိုက်မယ်ပေါ့နော် okay ဒါဆိုရင်ဒီလိုပုံစံလေးရသွားပြီပေါ့နော် okay ရသွားပြီဆိုတော့ဒီ3ခုလုံးကို control G နဲ့ပွားပြီးတော့ဘယ်လိုလုပ်မလဲဆိုရင် control A နဲ့ပြီးတော့ကျွန်တော်control A နဲ့မနေနဲ့ပေါ့နော်ဒီဟာကိုလည်းကျွန်တော်ပေါ်တင်လိုက်မယ်တင်ပြီးတော့ဒီအောင်ထားလိုက်မယ်ပြီးတော့အဲ့အောက်က frame ရဲ့ကိုစွမ်းဒီအလဲကောင်းဟာကိုကျွန်တော်စင်တာချလိုက်မယ်ပေါ့နော် control Gစင်တာချလိုက်မယ်ပေါ့နော် okay ဒါဆိုရင်ကျွန်တော် colorful 24 BC စဝိုင်းလေးရသွားပြီပေါ့နော်ဒီကလို့မှဒီအရောင်အများကြီးမပြင်းပါဘူးတယောက်ဆိုလှတယ်ပေါ့နော် okay အဲ့တော့ mix ကိုဘယ်လိုဆွဲလို့ရလဲဆိုတာ mix ကိုနီလန်းလေးတိတိုက်လို့ထင်တယ်ကျွန်တော်နောက်တစ်ခုအနေနဲ့ကျွန်တော်ဒါဒီကို control J ထပ်ပွားမယ်ပွားပြီးတော့အောက်ကကိုကျွန်တော်0ဖြစ်ထားမယ်ပေါ့နော်0 order shift space နဲ့အဲ့တော့သူ့ရဲ့ site ကိုကျွန်တော်order လေးဖြည့်ပြီးတော့နည်းလောက်ကြီးလိုက်မယ်ပေါ့နော်0ဖြစ်အောက်ကနေထားမယ်ပေါ့နော်ဒါကနေအရောင်နည်းနည်းပြင်းနေရဆိုရင်ကျွန်တော် opacity 80လောက်ထားလိုက်ပေါ့နော် okay ဒါဆိုရင်ကျွန်တော်24 BC စဝိုင်းလေးကိုမိတ်ဆွေတို့ရသွားပြီလို့ထင်ပါတယ် okay ဆိုရင်ကျွန်တော်ဒီနေ့ view လေးကိုကျွန်တော်ဒီလောက်ပဲရလိုက်ပါမယ်ဆိုရင်ဒီ GP ကတူအားလုံးကျေးဇူးထူးတင်ပါတယ်ခင်ဗျာကျွန်တော်အခုလိုမျိုးဗီဒီယိုတင်ပေးမှာဖြစ်တယ်ကျွန်တော် YouTube channel ကို subscribe လုပ်ပေးခဲ့ပါလို့ကျွန်တော်ဘက်ကတောင်းဆိုပါတယ်အားလုံးကျေးဇူးထူးတင်ပါတယ်